ຝົນຕົກລົງມາກໍຈະປະມານນີ້ແຫຼະ. ມາເບິ່ງໄຮ່ເບິ່ງນາພີ່ນ້ອງເອີຍ ເບິ່ງດູລະ ນ້ຳມາ. ນີ້ຄືທາງໄປນາ ທາງໄປນາສາວອອນກັບບ່າວໜວດ. ໂອ້ ເບິ່ງນ້ຳມາ ສາວອອນເນາະ ມາສ່ອງເບິ່ງໄຮ່ເບິ່ງນາຊື່ໆນີ້ລະ ເບິ່ງຝາຍນ້ຳລົ້ນ ຄອນເວີດ. ນ້ຳກຳລັງມາ ຝົນຕົກເນາະ ຝົນຕົກຕິດຕໍ່ກັນເປັນອາທິດແລ້ວ. ນີ້ກໍຈະເປັນຄອນເວີດ ຫຼືວ່າຝາຍນ້ຳລົ້ນນັ້ນແຫຼະ ເວົ້າງ່າຍໆ ທາງນີ້ ສະອອນວ່າພີ່ນ້ອງ ບັນຍາກາດຫຼັງຝົນຕົກ ຝົນຕົກເພິ່ງເຊົານະຄະ. ໂອ້ຍ ສຽງນ້ຳ. ມາສ່ອງເບິ່ງນາ ຫຼັງຝົນຕົກ. ໂອ້ ໜໍ່ໄມ້ມີແຕ່ໜໍ່ໃຫຍ່ໆ ທຳມະຊາດບ້ານເຮົາ ເບິ່ງໜໍ່ໄມ້ ປູກໄວ້ເລາະຫ້ວຍເລາະຮ່ອງນີ້ແຫຼະ. ທາງມາ ພາມາເບິ່ງ ນາດຳແລ້ວແລ້ວ ບ່າວໜວດດຳແລ້ວ ດຳນາແລ້ວແລ້ວ. ພຸ້ນໜໍ່ໄມ້ ຂອງເພິ່ນນະ ຂອງປ້າເພິ່ນນະ ປ້າຍນີ້ນະ. ໂອ້ ພຸ້ນ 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 ຂຽວລະ ຂອງບ່າວໜວດຂຽວລະ. ໂອ້ຍ ລອງເທົ້າບູດເພິ່ນກໍມາວາງໄວ້ນີ້ເນາະ ນີ້ກໍເປັນຂອງບ່າວໜວດ. ໜໍ່ໄມ້ ເອົາໄປລະ ມານາ. ບັດນີ້ເປັນການເສັດ ແລ້ວ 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 ນາບ່າວໜວດເສັດສິ້ນລະ ຕະກ້າເພິ່ນກໍດຳແລ້ວລະ. ຂຽວງາມດີປານຫຍັງບາດນີ້ ຄັນໄດ້ຂຶ້ນແລ້ວ ເອົາ ຂຽວງາມດີປານຫຍັງ. ມື້ນີ້ບໍ່ມີໃຜມານາ ທາງນັ້ນກໍດຳເສັດສິ້ນແລ້ວ. ດຳແລ້ວກໍຊິຢູ່ປະມານນີ້ຕົວະ. ອັນນີ້ຝ່າຍນີ້ຫວ່ານ ມີທັງດຳ ມີທັງຫວ່ານ. ຂຽວແລ້ວພຸ້ນນະ ຕອນນັ້ນບໍ່ທັນໄດ້ເປັນຈັ່ງຊີ້ເນາະ. ໂອ້ຍ ພຸ້ນນະ. ຂຽວງາມລະ ເຫຼືອແຕ່ຊິໃສ່ປຸຍ ເຫຼືອແຕ່ຈະໃສ່ປຸຍນະຄະ. ຂອງໃຜກະຂອງໃຜເທີບາດນີ້ ຄັນໄດ້ອັນຂຶ້ນມາເຖິງຂະໜາດນີ້ແລ້ວ. ອັນນີ້ກໍຈະມາຫາໜໍ່ໄມ້ມື້ນີ້ນະ ນີ້ຈະມາເອົາໜໍ່ໄມ້ໄປທຳໜໍ່ໄມ້ດອງນະ ນຳ ນີ້ໜໍ່ໄມ້ ມີຫຼາຍໜໍ່ຢູ່ ຈະມາເອົາ ເຕັມຢູ່ພຸ້ນ ເຫັນບໍ່ ສາມສີ່ໜໍ່ລຽງກັນພຸ້ນ. ມາເອົາໜໍ່ໄມ້ໄປທຳໜໍ່ໄມ້ດອງນຳນີ້ ພຸ້ນນະ ເຫັນບໍ່ ໜໍ່ໄມ້ກໍໄດ້ ມີພໍໄດ້ຢູ່ໄດ້ກິນຢູ່ໜໍ່ໄມ້ນະ. ໂອ້ ຂຶ້ນເບິ່ງເດີ ຂຶ້ນລຳໄປພຸ້ນ ໂອ້ ພຸ້ນ ຈະໄດ້ໄປເອົາສຽມມາສັບເອົາ. ໂອ້ ຂຶ້ນພຸ້ນນະ ໜໍ່ໄມ້ບໍ່ໄດ້ມາຫຼາຍມື້ ບ່າວໜວດບໍ່ຢູ່ກໍເລີຍບໍ່ໄດ້ມາ. ນີ້ມາກໍເລີຍ ໜໍ່ໄມ້ຂຶ້ນກາງກໍເບິດ ອອກມາສ່ອງເບິ່ງວ່າເພິ່ນເຮັດແລ້ວແລ້ວບໍ່ຊັ້ນດອກ. ແລ້ວ ແລ້ວ ເສັດແລ້ວ ພຸ້ນ ຂຽວໄປໝົດແລ້ວ ນາບ່າວໜວດນະຄະ.